ເມື່ອທະຫານພານບຶງການສາມາດສະກັດຍຶດງາຊ້າງນ້ຳໜັກເກືອບ 170 ກິໂລກຣາມ ທີ່ລັກລອບຂ້າມມາຈາກຝັ່ງລາວ. ເລື່ອງນີ້ບໍ່ແມ່ນແຕ່ການຄ້າຂາຍຜິດກົດໝາຍທຳມະດາ, ແຕ່ມັນສະທ້ອນໃຫ້ເຫັນເຖິງເຄືອຂ່າຍຄ້າສັດປ່າຂ້າມຊາດທີ່ຍັງຄົງເຄື່ອນໄຫວຢູ່. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຫົວຂໍ້ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຈະມາເວົ້າເຖິງຂ່າວທີ່ກາຍເປັນປະເດັນຮ້ອນແຄມຝັ່ງຂອງ ເມື່ອທະຫານພານບຶງການສາມາດສະກັດຍຶດງາຊ້າງນ້ຳໜັກເກືອບ 170 ກິໂລກຣາມ ທີ່ລັກລອບຂ້າມມາຈາກຝັ່ງລາວ. ເລື່ອງນີ້ບໍ່ແມ່ນແຕ່ການຄ້າຂາຍຜິດກົດໝາຍທຳມະດາ, ແຕ່ມັນສະທ້ອນໃຫ້ເຫັນເຖິງເຄືອຂ່າຍຄ້າສັດປ່າຂ້າມຊາດທີ່ຍັງຄົງເຄື່ອນໄຫວຢູ່. ແລະ ເນື້ອໃນຂອງຂ່າວ ຂ້າພະເຈົ້າໄດ້ມາຈາກເພຈສຳນັກຂ່າວ CIA ປະເທດໄທ ທີ່ເຂົາເຈົ້າໄດ້ລົງເອົາໄວ້. ໃນເມື່ອວັນທີ 12 ມັງກອນ 2026 ທີ່ຜ່ານມາ, ເຈົ້າໜ້າທີ່ທະຫານພານກອງຮ້ອຍ 2108 ໜ່ວຍສະເພາະກິດ ກົມທະຫານພານທີ 21 ສາມາດສະກັດຈັບຂະບວນການລັກລອບຂົນສົ່ງສິນຄ້າໜີພາສີ ແລະ ຊາກສັດປ່າຄຸ້ມຄອງ ຢູ່ບໍລິເວນຈຸດຈອດເຮືອແຄມນ້ຳຂອງ ບ້ານເຫຼົ່າໝາກພາງ ເມືອງບຶງຄອງຫຼົງ ຈັງຫວັດບຶງການ. ເຊິ່ງວ່າເຫດການໄດ້ເກີດຂຶ້ນໃນເວລາ 19 ໂມງຂອງວັນທີ 11 ມັງກອນ 2026 ທີ່ຜ່ານມາ, ຫຼັງຈາກເຈົ້າໜ້າທີ່ໄດ້ຮັບແຈ້ງຈາກສາຍລັບວ່າ ຈະມີການລັກລອບຂົນສົ່ງສິນຄ້າຜິດກົດໝາຍຂ້າມຂອງ. ເຈົ້າໜ້າທີ່ຈຶ່ງໄດ້ປະສານກຳລັງຮ່ວມກັບຕຳຫຼວດ ແລະ ຝ່າຍປົກຄອງ ເພື່ອອອກລາດຕະເວນ ແລະ ຊຸມເຝົ້າກວດກາ. ຈົນກະທັ່ງພົບເຫັນເຮືອຫາງຍາວແລ່ນຂ້າມມາຈາກຝັ່ງ ສປປ ລາວ ມາຈອດຢູ່ຈຸດນັດພົບ, ໂດຍມີຊາຍສາມຄົນຢູ່ເທິງເຮືອ ແລະ ມີກຸ່ມຄົນປະມານ 10 ຄົນລົງໄປລໍຖ້າຮັບເຄື່ອງ. ເມື່ອເຈົ້າໜ້າທີ່ສະແດງຕົວ, ເຮືອລຳດັ່ງກ່າວກໍໄດ້ເລັ່ງເຄື່ອງໜີກັບໄປຝັ່ງ ສປປ ລາວ ທັນທີ. ສ່ວນກຸ່ມຄົນທີ່ຢູ່ເທິງຝັ່ງກໍໄດ້ພາກັນປະເຄື່ອງ ແລະ ແລ່ນຫຼົບໜີໄປ. ເຊິ່ງເຈົ້າໜ້າທີ່ກໍສາມາດຈັບກຸມຜູ້ຕ້ອງສົງໄສໄດ້ສອງຄົນ. ສອງຄົນນີ້ເປັນຊາວບ້ານໃນພື້ນທີ່ ອາຍຸ 18 ປີ ແລະ 21 ປີ. ຈາກການກວດກາພົບເຫັນຖົງປຸຍສີຟ້າເກົ້າເປົາ, ພາຍໃນບັນຈຸງາຊ້າງ 55 ຊິ້ນ, ນ້ຳໜັກລວມ 169 ກິໂລກຣາມ. ຜູ້ຕ້ອງຫາກໍໄດ້ໃຫ້ການຮັບສາລະພາບວ່າ ໄດ້ຮັບຄ່າຈ້າງຂົນເຄື່ອງຂຶ້ນຈາກເຮືອພຽງເປົາລະ 200 ບາດ, ໂດຍອ້າງວ່າເຂົ້າໃຈແມ່ນໄມ້ພະຍຸງ. ແລະ ຈຸດທີ່ໜ້າສົນໃຈຂອງຂ່າວນີ້, ເຫດການນີ້ໄດ້ເກີດຂຶ້ນໃນຍາມຄ່ຳຄືນ ໂດຍໃຊ້ເຮືອຫາງຍາວຂ້າມມາ ແລະ ສິ່ງທີ່ຂົນມານັ້ນກໍເປັນສິ່ງທີ່ໜ້າຕົກໃຈ ເພາະມັນແມ່ນງາຊ້າງ. ເຊິ່ງວ່າງາຊ້າງນີ້ມັນກໍເປັນສິນຄ້າຕ້ອງຫ້າມລະດັບສາກົນ ແລະ ມີມູນຄ່າສູງມະຫາສານ. ແຕ່ຜູ້ທີ່ຖືກຈັບພັດເປັນພຽງມົດງານໃນພື້ນທີ່, ເຊິ່ງໄດ້ຮັບຄ່າຈ້າງພຽງເປົາລະ 200 ບາດເທົ່ານັ້ນ. ໂດຍຜູ້ຕ້ອງຫາກໍໄດ້ອ້າງວ່ານຶກວ່າແມ່ນໄມ້ພະຍຸງ. ຈຸດນີ້ກໍໜ້າຄິດທ່ານຜູ້ຊົມ. ມັນເປັນການປະຕິເສດເພື່ອໃຫ້ໂທດເບົາລົງ ຫຼືວ່າເປັນຍ້ອນຂະບວນການຄ້າເຖື່ອນໃຊ້ວິທີປິດຫູປິດຕາຄົນຮັບຈ້າງ ເພື່ອບໍ່ໃຫ້ຮູ້ວ່າຂ້າງໃນນັ້ນມັນແມ່ນຫຍັງ ຫຼືວ່າເພື່ອປ້ອງກັນການຮົ່ວໄຫຼຂອງຂໍ້ມູນ. ແຕ່ເຖິງວ່າຈະຮູ້ຫຼືບໍ່ຮູ້ກໍຕາມ, ການມີງາຊ້າງໄວ້ໃນຄອບຄອງໂດຍບໍ່ມີການຮັບອະນຸຍາດ ກໍມີໂທດໜັກຕາມພະລາຊະບັນຍັດການຄຸ້ມຄອງສັດປ່າຂອງໄທ. ແລະ ສິ່ງທີ່ເຮົາຕ້ອງຈັບຕາເບິ່ງຕໍ່ໄປ, ງາຊ້າງຈຳນວນ 169 ກິໂລກຣາມນີ້ ມີຕົ້ນທາງມາຈາກໃສ? ເພາະວ່າງາຊ້າງໃນລາວ ຫຼືວ່າໃນໄທນັ້ນ ອາດຈະບໍ່ມີປະລິມານການລ່າທີ່ຫຼາຍຂະໜາດນີ້ໃນຄັ້ງດຽວ, ທ່ານຜູ້ຊົມ. ມັນອາດຈະເປັນງາຊ້າງຈາກອາຟຣິກາ ຫຼືວ່າຖືກຂົນສົ່ງຜ່ານຊ່ອງທາງທຳມະຊາດ ເພື່ອສົ່ງຕໍ່ໄປປະເທດທີສາມຫຼືບໍ່, ອັນນີ້ເຮົາກໍຍັງບໍ່ຮູ້, ເຮົາກໍຕິດຕາມເບິ່ງນຳກັນ. ເຊິ່ງນີ້ກໍເປັນການບີບຮັດຂອງເຈົ້າໜ້າທີ່ເພື່ອຕັດວົງຈອນການຄ້າສັດປ່າ. ແຕ່ວ່າແນວໃດກໍຕາມ, ພວກເຮົາຈະຕິດຕາມຕໍ່ໄປວ່າ ຈະສາມາດຂະຫຍາຍຜົນໄປເຖິງນາຍທຶນທີ່ຢູ່ເບື້ອງຫຼັງໃນການວ່າຈ້າງໃນຄັ້ງນີ້ໄດ້ຫຼືບໍ່ ແລະ ຖ້າຫາກວ່າມີຫຍັງຄືບໜ້າ, ດຽວຂ້າພະເຈົ້າຈະເກັບມາຝາກທ່ານຜູ້ຊົມຕື່ມ. ກໍຖືວ່າຈົບໄປຂ່າວນີ້ ແລະ ບັດນີ້ເຮົາມາເບິ່ງອີກໜຶ່ງຂ່າວ ຫຼັງຈາກທີ່ເປັນກະແສຢູ່ໃນສື່ສັງຄົມອອນລາຍຂອງລາວ. ເຈົ້າໜ້າທີ່ທີ່ກ່ຽວຂ້ອງກໍໄດ້ລົງໄປເກັບກຳຂໍ້ມູນຢ່າງວ່ອງໄວ. ເຫດການກໍຄືວ່າມີຊາວບ້ານໄດ້ຄົ້ນພົບວັດຖຸບູຮານ ເປັນພະພຸດທະຮູບເຖິງ 105 ອົງຢູ່ໃນຈຸດດຽວກັນ. ເຊິ່ງຂ່າວນີ້ກໍກາຍເປັນກະແສຢູ່ໃນສື່ສັງຄົມອອນລາຍຂອງລາວໃນປັດຈຸບັນເນາະ ແລະ ຂ້າພະເຈົ້າກໍໄດ້ນຳສະເໜີໄປແລ້ວໃນ EP ທີ່ຜ່ານມາ. ເຊິ່ງເນື້ອໃນຂອງຂ່າວກໍຄື ອຳນາດການປົກຄອງເມືອງໂຂງ ທ່ານ ໜູແສງ ຜຸຍບັນດິດ ຮອງປະທານຄະນະກຳມະການປົກຄອງເມືອງ, ທ່ານນາງ ໄພວັນ ສີບຸນເຮືອງ ເລຂາຄະນະພັກຮາກຖານກຸ່ມຫາດຊາຍຄູນ ພ້ອມດ້ວຍຫ້ອງການທີ່ກ່ຽວຂ້ອງໄດ້ລົງກວດກາພື້ນທີ່ຕົວຈິງເພື່ອຕິດຕາມເຫດການດັ່ງກ່າວ. ເຊິ່ງກໍໃຫ້ຮູ້ວ່າເຫດການນີ້ເກີດຂຶ້ນໃນວັນທີ 11 ມັງກອນ 2026 ເວລາປະມານ 17 ໂມງ. ຜ ຜູ້ທີ່ຄົ້ນພົບທຳອິດແມ່ນນາງ ສຸກສະຫວັນ ແສງອະລຸນ ອາຍຸ 13 ປີ ເປັນລູກສາວຂອງທ້າວພັນ ແລະ ນາງບຸນຫຼາຍ ໃນຂະນະທີ່ກຳລັງພາຫຼານໄປຫຼິ້ນບໍລິເວນໃກ້ຄຽງບ້ານຂອງຕົນ. ນາງ ສຸກສະຫວັນ ໄດ້ສັງເກດເຫັນຊິ້ນສ່ວນຂອງໄຫດິນໂຜ່ຂຶ້ນມາຈາກພື້ນດິນ, ຈຶ່ງຕັດສິນໃຈໃຊ້ສຽມສັບດິນອອກ ແລະ ໄດ້ພົບເຫັນສິ່ງທີ່ລ້ຳຄ່າຢູ່ຂ້າງໃນເປັນພະພຸດທະຮູບ. ຈາກການກວດກາເບື້ອງຕົ້ນ ພົບພະພຸດທະຮູບທັງໝົດຈຳນວນ 105 ອົງ, ເປັນພະທອງສຳລິດຈຳນວນສີ່ອົງ, ພະເງິນຈຳນວນ 101 ອົງ. ໃນຈຳນວນທັງໝົດນັ້ນ ມີພະພຸດທະຮູບທີ່ຍັງມີສະພາບສົມບູນດີ 53 ອົງ, ສ່ວນທີ່ເຫຼືອແມ່ນມີການເປ່ເພຕາມການເວລາ. ທ່ານ ໜູແສງ ຜຸຍບັນດິດ ໃຫ້ຮູ້ວ່າ ໃນຂະນະນີ້ພະພຸດທະຮູບທັງໝົດຖືກເກັບໄວ້ທີ່ວັດບ້ານເວີນຂາວ ເພື່ອລໍຖ້າໃຫ້ເຈົ້າໜ້າທີ່ຂະແໜງການທີ່ກ່ຽວຂ້ອງລົງມາສົມທົບກວດກາຂຶ້ນທະບຽນ ແລະ ສຶກສາຄົ້ນຄວ້າເຖິງອາຍຸການ ແລະ ປະຫວັດສາດຄວາມເປັນມາຂອງພະພຸດທະຮູບເຫຼົ່ານີ້. ການຄົ້ນພົບໃນຄັ້ງນີ້ບໍ່ພຽງແຕ່ເປັນສິລິມົງຄຸນໃຫ້ແກ່ຄອບຄົວຜູ້ຄົ້ນພົບ ແລະ ຊາວບ້ານເວີນຂາວເທົ່ານັ້ນ, ແຕ່ຍັງເປັນການຄົ້ນພົບທາງປະຫວັດສາດທີ່ສຳຄັນ, ເຊິ່ງສະແດງໃຫ້ເຫັນເຖິງຮາກເຫງົ້າທາງວັດທະນະທຳ ແລະ ຄວາມຈະເລີນຮຸ່ງເຮືອງທາງພຸດທະສາສະໜາໃນເຂດເມືອງໂຂງ ແຂວງຈຳປາສັກໃນອະດີດ. ແລະ ທີ່ຜ່ານໄປກໍຈະເປັນເນື້ອໃນຂ່າວທ່ານຜູ້ຊົມ ທີ່ຂ້າພະເຈົ້າໄດ້ມາຈາກເພຈໂທລະໂຄ່ງ ທີ່ເຂົາເຈົ້າໄດ້ລົງເອົາໄວ້ຕໍ່ກັບການຄົ້ນພົບພະພຸດທະຮູບຈຳນວນ 105 ອົງຢູ່ໃນຈຸດດຽວກັນເນາະ, ກໍຖືວ່າເປັນສິລິມົງຄຸນໃຫ້ກັບຊາວບ້ານ ແລະ ກໍຄອບຄົວຜູ້ທີ່ຖືກຄົ້ນພົບ ແລະ ກໍສະແດງໃຫ້ເຫັນເຖິງຮາກເຫງົ້າທາງວັດທະນະທຳ ແລະ ກໍຄວາມຈະເລີນຮຸ່ງເຮືອງຂອງພະພຸດທະສາສະໜາໃນເມືອງໂຂງ ແຂວງຈຳປາສັກ. ເຊິ່ງວ່າການຖືກຄົ້ນພົບໃນຄັ້ງນີ້ກໍກາຍເປັນກະແສຮືຮາຢູ່ໃນສື່ສັງຄົມອອນລາຍຂອງລາວເນາະ. ແລະ ທັງໝົດກໍຄືສິ່ງທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້. ທ່ານຜູ້ຊົມເຫັນວ່າການນຳສະເໜີຂອງຂ້າພະເຈົ້າມີສາລະມີປະໂຫຍດ ກໍຢ່າລືມເນາະ ກົດຕິດຕາມເພື່ອເປັນກຳລັງໃຈໃຫ້ຂ້າພະເຈົ້າໄດ້ຜະລິດຄລິບດີໆແບບນີ້ອອກມາເລື້ອຍໆ ຫຼືວ່າຢາກຕຳໜິຕິຕຽນ ກໍຝາກໄວ້ພາຍໃຕ້ຄອມເມັນຂອງເຮົາ ແລ້ວເຮົາຈະເຂົ້າໄປອ່ານ ແລ້ວກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ. ຂ່າວສານທີ່ຫຼາກຫຼາຍ ວິເຄາະຕົງປະເດັນ ອັບເດດໃໝ່ທຸກວັນ ເຊົ້າ ສາຍ ກາງວັນ ເຢັນ ເກາະຕິດທຸກເຫດການ ນຳສະເໜີໃຫ້ທຸກທ່ານໄດ້ເຫັນ ໂປຣດກົດຕິດຕາມໄວ້ຊ່ອງ Talk the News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  Talk Talk the News ນຳສະເໜີໂດຍຄົນລາວ ເຈົ້າຂ່າວຈາກກຸງໃນ.